ດີຄັບ ຜົມນາຍພັດ ໂຄສົກ B628345 ວັນນີ້ຈະມານຳສະເໜີການຈັດທຳນະໂຍບາຍ, ໜ້າທີ່ຮັບຜິດຊອບ ແລະ ແຜນງານດ້ານຄວາມປອດໄພຄັບ. ກ່ຽວກັບການຈັດການມົນລະພິດໃນສະຖານປະກອບການອຸດສາຫະກຳ ແລະ ຄວາມປອດໄພໃນການທຳງານຄັບ. ທຳໄມການຈັດການມົນລະພິດ ແລະ ຄວາມປອດໄພຈຶ່ງສຳຄັນ? ສະຖານປະກອບການອຸດສາຫະກຳເປັນແຫຼ່ງກຳເນີດມົນລະພິດທີ່ສົ່ງຜົນກະທົບຕໍ່ສຸຂະພາບຂອງຜູ້ປະຕິບັດງານ, ຊຸມຊົນໂດຍຮອບ ແລະ ສິ່ງແວດລ້ອມ. ການຈັດການມົນລະພິດທີ່ເປັນລະບົບໄມ່ພຽງຊ່ວຍລົດຄວາມສ່ຽງດ້ານຄວາມປອດໄພ, ແຕ່ຍັງສົ່ງເສີມການປະຕິບັດຕາມກົດໝາຍ ແລະ ສ້າງຄວາມຍັ່ງຍືນໃຫ້ແກ່ອົງກອນ. ນະໂຍບາຍແຜນງານທີ່ຊັດເຈນຈຶ່ງເປັນຮາກຖານສຳຄັນຂອງການບໍລິຫານຄວາມປອດໄພໃນໂຮງງານອຸດສາຫະກຳ. 70% ຄືຂອງອຸບັດຕິເຫດໃນໂຮງງານເກີດຈາກການສຸຂະອະນາໄມ ແລະ ສິ່ງແວດລ້ອມການທຳງານທີ່ໄມ່ເໝາະສົມ. ສາມປະເພດເກີດຈາກມົນລະພິດໃນໂຮງອາຫານ, ອາກາດ, ນ້ຳ, ຂອງເສຍອັນຕະລາຍ. ປີ 2554 ປີທີ່ປະກາດໃຊ້ ພ.ລ.ບ. ຄວາມປອດໄພ, ກົດໝາຍໄທທີ່ກ່ຽວຂ້ອງກັບການຈັດການມົນລະພິດ ແລະ ຄວາມປອດໄພໃນໂຮງງານ. ພ.ລ.ບ. ຄວາມປອດໄພໃນໂຮງງານ ປີ 2554 ກຳນົດໜ້າທີ່ຂອງນາຍຈ້າງໃນການປະເມີນຄວາມສ່ຽງ, ຈັດໃຫ້ມີຄະນະກຳມະການຄວາມປອດໄພ ແລະ ຄວບຄຸມສະພາບແວດລ້ອມການທຳງານໃຫ້ປອດໄພ, ຄວບຄຸມສານອັນຕະລາຍທາງກາຍະພາບ ແລະ ເຄມີ, ຊີວະພາບ ແລະ ສະພາບແວດລ້ອມ. ພ.ລ.ບ. ໂຮງງານ ປີ 2535 ກຳນົດມາດຕະຖານການຄວບຄຸມປ່ອຍມົນລະພິດທາງອາກາດ, ນ້ຳເສຍ ແລະ ຂອງເສຍອັນຕະລາຍຈາກໂຮງງານ, ລວມເຖິງຂໍ້ກຳນົດດ້ານການຕິດຕັ້ງລະບົບບຳບັດ, ການລາຍງານຜົນ ແລະ ການຕວດສອບຈາກກົມໂຮງງານອຸດສາຫະກຳ. ພ.ລ.ບ. ສົ່ງເສີມຮັກສາຄຸນນະພາບສິ່ງແວດລ້ອມ ປີ 2535 ກອບກົດໝາຍຫຼັກດ້ານສິ່ງແວດລ້ອມຂອງປະເທດ ກຳນົດມາດຕະຖານຄຸນນະພາບສິ່ງແວດລ້ອມ, ລະບົບການປະເມີນຜົນກະທົບສິ່ງແວດລ້ອມ EIA ແລະ ການກຳກັບດູແລການປ່ອຍມົນລະພິດຂ້າມສາຂາ. ປະກາດກະຊວງອຸດສາຫະກຳກຳນົດໃຫ້ມາດຕະຖານສະເພາະດ້ານ ເຊັ່ນ ມາດຕະຖານການຜະລິດ, ມາດຕະຖານອາກາດ, ເສຍກະປ໋ອງ, ມາດຕະຖານການຈັດເກັບຂອງເສຍອັນຕະລາຍ ແລະ ຂໍ້ກຳນົດສະເພາະກິດສຳລັບໂຮງງານປະເພດຕ່າງໆ. ຫົວຂໍ້ທີ 1 ການຈັດທຳນະໂຍບາຍຄວາມປອດໄພ. ຫ້າອົງປະກອບຫຼັກຂອງນະໂຍບາຍຄວາມປອດໄພໃນໂຮງງານ. ໜຶ່ງ ວິໄສທັດ ແລະ ພັນທະກິດ, ລະບຸທິດທາງ ແລະ ເຈດຕະນາລົມຂອງອົງກອນໃນການສ້າງສະຖານທີ່ສຳຄັນ ແລະ ປອດໄພ, ປາສຈາກມົນລະພິດ ທີ່ແຜວການຕັດສິນທຸກລະດັບ. ສອງ ຂອບເຂດການບັງຄັບໃຊ້, ກຳນົດໃຫ້ຄອບຄຸມທຸກຂະບວນການ, ທຸກຂະແໜງ ແລະ ບຸກຄະລາກອນ. ສາມ ເປົ້າໝາຍ ແລະ ຕົວຊີ້ວັດ, ກຳນົດເປົ້າໝາຍເຊີງປະລິມານທີ່ວັດໄດ້ ເຊັ່ນ ອັດຕາການບາດເຈັບ, ປະລິມານມົນລະພິດທີ່ປ່ອຍ ແລະ ລະດັບການປະຕິບັດຕາມໃບອະນຸຍາດສິ່ງແວດລ້ອມ. ສີ່ ການປະຕິບັດຕາມກົດໝາຍ, ລະບຸຄວາມມຸ່ງໝັ້ນໃນການປະຕິບັດຕາມກົດໝາຍ, ລະບຽບ ແລະ ມາດຕະຖານທີ່ກ່ຽວຂ້ອງ. ຫ້າ ການທົບທວນ ແລະ ປັບປຸງ, ກຳນົດລອບການທົບທວນເປັນປະຈຳປີ ເມື່ອມີການປ່ຽນແປງຂະບວນການຜະລິດ, ກົດໝາຍ ຫຼື ຜົນການປະເມີນຄວາມສ່ຽງ. ຂັ້ນຕອນການຈັດທຳນະໂຍບາຍຄວາມປອດໄພໃນສະຖານປະກອບການ. ໜຶ່ງ ປະເມີນຄວາມສ່ຽງ, ສຳຫຼວດແຫຼ່ງພິດ ແລະ ແຫຼ່ງກຳເນີດມົນລະພິດອັນຕະລາຍໃນທຸກຂະບວນການ. ສອງ ລະດົມຄວາມຄິດເຫັນ, ລວບລວມຂໍ້ມູນ ແລະ ຄວາມຄິດເຫັນຈາກພະນັກງານທຸກລະດັບ, ຜູ້ຮັບເໝົາ, ຜູ້ຊ່ຽວຊານ ແລະ ດ້ານຄວາມປອດໄພ. ສາມ ຮ່າງນະໂຍບາຍ, ເຈົ້າໜ້າທີ່ຄວາມປອດໄພຮ່າງນະໂຍບາຍຕາມອົງປະກອບຫ້າຂໍ້ ໂດຍສອດຄ່ອງກັບກົດໝາຍ, ລັກສະນະການຜະລິດຂອງງານ. ສີ່ ພິຈາລະນາ ແລະ ອະນຸມັດ, ຄະນະກຳມະການຄວາມປອດໄພບໍລິຫານລະດັບລ່າງສູງເປັນຜູ້ພິຈາລະນາ ແລະ ອະນຸມັດເພື່ອເປັນນະໂຍບາຍລະດັບທາງການ ແລະ ມີຜົນບັງຄັບ. ຫ້າ ປະກາດ ແລະ ສື່ສານ, ເຜີຍແຜ່ນະໂຍບາຍຜ່ານຊ່ອງທາງຕ່າງໆ ເຊັ່ນ ປ້າຍ, ຄູ່ມືການປະຊຸມ. ຫົກ ທົບທວນ ແລະ ປັບປຸງ, ຕິດຕາມຜົນປະຕິບັດ, ວິເຄາະບັນຫາ ແລະ ອຸປະສັກ ແລະ ທົບທວນນະໂຍບາຍຕ່າງໆ. ສອງ ໜ້າທີ່ ແລະ ຄວາມຮັບຜິດຊອບ, ໂຄງສ້າງ ແລະ ອົງປະກອບຂອງຄະນະກຳມະການຄວາມປອດໄພໃນການທຳງານ. ຕາມ ພ.ລ.ບ. ຄວາມປອດໄພ ປີ 2554 ສະຖານປະກອບການທີ່ມີລູກຈ້າງ 50 ຄົນຂຶ້ນໄປ ຫຼື ມີສະຖານະການທຳງານສ່ຽງ ຕ້ອງແຕ່ງຕັ້ງຄະນະກຳມະການຄວາມປອດໄພໃນການທຳງານ. ອົງປະກອບ: ປະທານກຳມະການ, ນາຍຈ້າງ ຫຼື ຜູ້ແທນ, ຮອງປະທານ, ຜູ້ແທນລູກຈ້າງ, ເລຂານຸການ, ກຳມະການຝ່າຍນາຍຈ້າງ ແລະ ລູກຈ້າງຢ່າງໜ້ອຍລະສອງຄົນ. ຄຸນສົມບັດຕ້ອງອາຍຸໄມ່ເກີນ 18 ປີ, ມີຄວາມຮູ້, ຄວາມເຂົ້າໃຈງານທີ່ທຳ ແລະ ຜ່ານການອົບຮົມຫຼັກສູດຄວາມປອດໄພ ແລະ ໄມ່ເປັນຜູ້ບໍລິຫານລະດັບສູງ. ບົດບາດໜ້າທີ່ທີ່ຮັບຜິດຊອບຜູ້ກ່ຽວຂ້ອງໃນລະບົບຄວາມປອດໄພ. ນາຍຈ້າງ, ຜູ້ບໍລິຫານ ຈັດໃຫ້ມີສະພາບການທຳງານທີ່ປອດໄພ, ຈັດສັນງົບປະມານ, ແຕ່ງຕັ້ງຄະນະກຳມະການ, ສະໜັບສະໜູນການຝຶກອົບຮົມ ແລະ ປັບປຸງ, ເຈົ້າໜ້າທີ່ຄວາມປອດໄພ, ປະເມີນຄວາມສ່ຽງ ແລະ ຕວດສອບສະພາບ, ຕິດຕາມຜົນການປົດປ່ອຍມົນລະພິດ, ຈັດທຳລາຍງານ ແລະ ຂໍ້ສະເໜີແນະ, ປະສານງານກັບໜ່ວຍລາຊະການທີ່ກ່ຽວຂ້ອງ, ພະນັກງານຄວາມປອດໄພ, ກຳນົດນະໂຍບາຍ ແລະ ແຜນງານດ້ານຄວາມປອດໄພ, ກວດສອບສາເຫດຂອງອຸບັດຕິເຫດ, ໃຫ້ຄຳປຶກສາ ແລະ ຮັບເລື່ອງຮ້ອງຮຽນຈາກລູກຈ້າງ, ສົ່ງເສີມຄວາມປອດໄພ ແລະ ສຸຂະອະນາໄມໃນການທຳງານ. ລູກຈ້າງ ແລະ ຜູ້ປະຕິບັດງານ ປະຕິບັດງານຕາມລະບຽບ ແລະ ຂັ້ນຕອນ, ໃຊ້ອຸປະກອນປ້ອງກັນສ່ວນບຸກຄົນທີ່ໄດ້ຮັບມອບໝາຍ, ລາຍງານຄວາມສ່ຽງ ແລະ ເຂົ້າຮ່ວມຝຶກອົບຮົມ. ສາມ, ດ້ານແຜນງານຄວາມປອດໄພ ແລະ ການຈັດການມົນລະພິດ. ແຜນປະຕິບັດການຈັດການມົນລະພິດໃນສະຖານປະກອບການ. ໜຶ່ງ, ການປະເມີນຄວາມສ່ຽງຈາກແຫຼ່ງກຳເນີດມົນລະພິດ. ສອງ, ການວັດ ແລະ ຕິດຕາມ. ສາມ, ການຄວບຄຸມ ແລະ ບຳບັດ. ສີ່, ການຈັດການຂອງເສຍ. ຫ້າ, ການກຽມພ້ອມສຸກເສີນ. ການຕິດຕາມປະເມີນຜົນ ແລະ ສະຫຼຸບ. KPI ໜຶ່ງ, ດັດຊະນີຄວາມປອດໄພ, ອັດຕາການບາດເຈັບ ແລະ ປ່ວຍຈາກການທຳງານຕໍ່ 1,000 ຄົນຕ້ອງລົດລົງທຸກປີ. KPI ສອງ, ການປົດປ່ອຍມົນລະພິດ, ປະລິມານຄວາມເຂັ້ມຂຸ້ນມົນລະພິດຕ້ອງໄມ່ເກີນມາດຕະຖານ ກມ 100%. KPI ສາມ, ການປະຕິບັດຕາມກົດໝາຍ, ຜົນການຕວດສອບຈາກລາຍງານຕ້ອງໄມ່ພົບການລະເມີດ. ຂໍ້ສະຫຼຸບ, ການຈັດການມົນລະພິດ ແລະ ຄວາມປອດໄພໃນສະຖານປະກອບການອຸດສາຫະກຳຕ້ອງອາໄສການປະສານກັນ, ນະໂຍບາຍທີ່ຊັດເຈນ, ໜ້າທີ່ຮັບຜິດຊອບທີ່ກະຈາຍ ແລະ ເຊື່ອມໂຍງ ແລະ ແຜນງານທີ່ສາມາດຕວດສອບຕິດຕາມໄດ້. ຜູ້ບໍລິຫານຕ້ອງໃຫ້ຄວາມສຳຄັນ ແລະ ຊັບພະຍາກອນຢ່າງພຽງພໍໃນທຸກຂະນະທີ່ທຸກຄົນອົງກອນຕ້ອງມີສ່ວນຮ່ວມໃນການປະຕິບັດງານ ແລະ ລາຍງານ. ຂໍ້ສະເໜີແນະ, ບູລະນາການນະໂຍບາຍຄວາມປອດໄພເຂົ້າກັບການຈັດການສິ່ງແວດລ້ອມ ISO 45001 ແລະ ISO 14001. ສ້າງວັດທະນະທຳຄວາມປອດໄພດ້ານການມີສ່ວນຮ່ວມຂອງພະນັກງານທຸກລະດັບ, ໃຊ້ເທັກໂນໂລຢີດິຈິຕອນໃນການຕອບວັດ ແລະ ລາຍງານຜົນລະບຽບທຳ. ການສະເໜີວັນນີ້ຈົບລົງແລ້ວ, ຂໍຂອບຄຸນຄັບ.